जो आगू पड़ाऊ ना बहुत सब भूली गले आइला ना पुतरा से कोड़े वाला बिया पड़े रे पानी ढालिला पानी ढालिला काकड़ा मते से पड़े आसो ता जियो कांदिला बापा पापा पानी छोड़े के आगो बंदा फंदा कर दियो रात पानी आगो बंदा फंदा कर दियो पानी छोड़े नहीं सैला गुंड कर दो नानी माउसी जुब बरबड़ी सब गुंड कर दियो लपला सगरे काटी गुंड कर दियो जे पके सुविधा आज भगवान मोर माँ कालिया ठाकुर माँ लक्ष्मी ठाकुरानी माँ खड़ेश्वरी ठाकुरानी सब देवता हमारे घर गले पाको गुरु जानते थोड़ी माँ କେତେ ଜଣ ଯାଇପାରିଲେ 7 ଜଣ थालियारे धुपड़ा थोई देथरे एइछानो पितल थाली मां थालिया पे ढाळी बनी किछि होबनी ना पितल थालियारे देई दे आउटे स्टील प्लेट नहीं थाली भोग थाली नहीं भोग थाली सेठी अछि ठाकुर भोग थाली आनी ना माउसी आपण जानतो हां बोलो ना सब नहीं था पाटी बड़ा दीपटा मिले हाँ हबो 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 पाटी कर तमे अब कहियो आपण जिबेनी की आपण जा ना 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 आपण बड़ हिसाब ना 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 मु नानी अछि आउ समान सब आसी ना आपण जाऊ मो पंजन काम खाली पाटले देखला के बने आपण बनल खाली पाटले दे देख एमपी बहुत भरा है आपके ना आमे तो तीन ही हले तीन ही ये जुआ उठती हां जा जा ଆମେ ହେଇଗଲେ 5 ଜଣ ଆଉ 2 ଜଣ 2 ଥର ହେଇଗଲେ ହେଇଯିବ ମାଉସୀ ମମି
ଛନ୍ଦୁନି ତମେ ଆଉ ଥରେ ଆଗେ ତାଙ୍କ ମାଉସୀ ଖୋଇବେ ତା ପାଟିରେ ଦେବେ ଏଠି କରିକିରି ଖୁଅ ଆଗ ତେମେ ଖୋଇବ ଏପଟକୁ ବସ ସେପଟକୁ ଯା ସବୁଠୁ ନେଇଯିବି କାଟିଦେବି। ବାବା ଟିକେ ଖାଲି ଇଏ ମାରିକିରି ବସିଲା ଘର ସବୁ ଦାସ ଏଇଠି ଏଇଟାକୁ ରଖିଛି ଆଁ ତମେ 7 ଥର କିରି ସବୁଥିରୁ ନେଇ କ'ଣ କାଟିବ ହଁ ଖାଲି ଟିକେ ତମ ଟିକେ ଟିକେ ତ ଭିଜି ତ କରିଦିଅ ମିଠେଇ ଟିକେ ଇଏ ଟିକେ ଆଉ ଦୀପ ଥୋଇବା ଦରକାର ନାହିଁ ଦୀପଟା ଠାକୁରଙ୍କ ପାଖକୁ ନେଇଯା। ବୁଢ଼ିଆ ଲାଭ ଯାଇଥିଲେ ଝିଅ ଟ୍ୟୁସନ୍ କଥା ବୁଝିବାକୁ ଟିକେ ବିଡ଼ିଏ ଯାଇଥିଲି ସେ ସାର୍ ଯାଇଛନ୍ତି ଖାତା ଦେଖିବା ମାଟ୍ରିକ ଖାତା ପୁଣି ରାତି ବଢ଼ା ହେବା କଥା ଆଉ କ'ଣ ଖୋଲ ଖୋଲ ହେଇଥାନ୍ତା ଗୋଟେ ଲେଖା ବଢ଼ା ଏବେ ତ ଶାଶୁ ମା କହିଦେ ନା ନା ତୁ ଖା ଯେ ଆମ ନା କାଳିଆ ନହେଲେ ଫଳ ନେଇ ଆଲେ ହେ ପୁଅର କେହି ଦେଇନାହାନ୍ତି ପୁଅର କେହି ଦେଇନାହାନ୍ତି ପିନ୍ଧି ସେ ଶାଢ଼ୀ ଦୁଇଟା ମ୍ୟାଚ୍ କରିଯାଉଛି ଜଣା ପଡ଼ୁନି ସେଟା ଜଣେ କାନଟା କ'ଣ ରହିଯାଇଛି ହଁ ସିଏ ଯେଉଁଟା କଲର୍ ଇଏ ସେଇ କଲର୍ ନୁହଁ ଭାଇ ଖାଇବା ଆସିବେ
ବାହାଘରକୁ ଯାଇଥିଲେ କଣ ହବ ମୁଁ କିନ୍ତୁ ଜାଣିନି ମାଟିଆ ମାଟିଆ ଦେଶୀ ଅଣ୍ଡା ମତେ କୁହନି ତମେ ଦେଶୀ ଅଣ୍ଡା ହେଇଛି। ଆରେ ମାଟା ସେଠି ସିନ୍ଦୁର ଥୁଆ ହେଇଛି ବୁଣି ହେଇଯିବ। ସମୁଦ୍ରୀ ବର୍ଷ ଆଗକୁ ଖାଅ ତମେ ଖାଇନ ଆସିକିରି ଆଉ। ଆସ ଆସ ନା ଆମ ସମୁଦ୍ରରେ କେହି ଖାଇନାହାନ୍ତି। ସୁନ୍ଦରଟା ନେଇଗଲୁ।